ສະບາຍດີຕອນເຊົ້າຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງຈ້າ. ພຽງໃດ ພຽງພີ້. ໂອ້ຍ ພໍ່ໃຫຍ່ພອນຕວດສອບຕົ້ນເຂົ້າໂພດ ລາວ. ສະບາຍດີພີ່ນ້ອງ. ເນັບຜັກແລ້ວພີ່ນ້ອງ. ໃສ່ຜັກແລ້ວ ພໍໄດ້ຈີ່ຢູ່ດອກ ພໍໄດ້ຈີ່ດາດດຳ. ພໍໄດ້ຕົ້ມຢູ່ດອກເບາະ. ຖ້ວມຫົວລຸງພອນແລ້ວເດ້ພີ່ນ້ອງ. ຖ້ວມຫົວເດ້ ຢູ່ຄັນນີ້. ເພິ່ນກໍຍັງມີບົ້ງພີ່ນ້ອງ ຈີ້ມບົ້ງອອກ. ບົ້ງເຂົ້າຍອດ. ບົ້ງເຂົ້າຍອດ. ເນາະ ວ່າງາມຂຶ້ນຫ້ວນໆ ເພິ່ນບົ້ງເຂົ້າຍອດ ພີ່ນ້ອງເອີຍ ນະ. ໄດ້ຈັກໜ່ວຍ ໂອ້ຍ ຕົ້ນລະສອງໜ່ວຍເທົ່ານັ້ນ. ເຂົາເອົາຕົ້ນລະຝັກບໍ່ແມ່ນຕິ? ສອງ. ເຂົາບໍ່ໄດ້ເອີ້ນໜ່ວຍເຂົ້າໂພດນະເຖົ້າ ເຂົາເອີ້ນຝັກ. ແມ່ນບໍ່? ເອີ ເນາະພີ່ນ້ອງ. ເດ້ ມັນມີຕົ້ນລະສອງອັນ. ຄວາມງາມເພິ່ນ ຖ້ວມຫົວລຸງພອນພີ່ນ້ອງ. ເຂົ້າໂພດລຸງພອນຈ້າ. ເບິ່ງປ້າບົວຊິພາບູໄປທາງໃດປະ? ເລາະທາງໃດເຖົ້າ? ເລາະສວນເຂົ້າໂພດຕອນເຊົ້າ ແລ້ວກໍຊິໄປຫົດກະຫຼ່ຳຈ້າ. ບໍ່ຫົດບໍ່ມື້ນີ້ນະ? ຫຶ? ໂຕນີ້ນຳຫຼັງພີ່ນ້ອງ. ເປັນຊຸດ ລຸງພອນລາວປູກເປັນຊຸດ. ໄປ ໄປຫົດກະຫຼ່ຳ. ສະບາຍດີຕອນເຊົ້າຈ້າ ມາພ້ອມແສງແດດອ່ອນໆ ມື້ນີ້ພີ່ນ້ອງບໍ່ມີໝອກຈ້າ. ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າເນາະ. ວັນນີ້ໄມ່ມີໝອກຈ້າ ມີແຕ່ແສງແດດອ່ອນໆ ຕອນເຊົ້າໆ ແຕ່ກໍອາກາດກໍຍັງເຢັນຢູ່ຄືເກົ່າພີ່ນ້ອງ. ເສັດພາລະກິດຢູ່ເທິງເຮືອນກໍລົງມາສວນອີກແລ້ວສອງເຖົ້າ ເຂົ້າຮວກເຂົ້າສວນຄືເກົ່າຄືເດີມ. ຊິມາຫົດກະຫຼ່ຳ. ໝາກຖົ່ວອັນນີ້ນະ ມັນບໍ່ແມ່ນວ່າຊິໃສ່ຄ້າງຕິເນາະເຮີ້ຍ ມັນລາມໄປຊື່ໆຕິເນາະ. ຖົ່ວອັນນີ້ກະ ໂອ້ຍ ພິກ ພິກລຸງພອນເອົາລົງມາແຕ່ເຮືອນ ກຳລັງອອກຍອດໃໝ່ພີ່ນ້ອງ. ສ່ວນງ່າເກົ່າກະຈັບໝາກ ເລີ່ມຊິໄດ້ເກັບໃຫ້ລູກຄ້າກິນກັບກ໋ວຍຕຽວແລ້ວ ພິກ. ໂອ້ ເພິ່ນແທງຍອດຂຶ້ນມາໃໝ່ ຈຸປຸກຈິກປິກ ມີແຕ່ຍອດງາມໆເນາະ. ປ້າບົວປູກຕອນອັນນັ້ນເດ້ພີ່ນ້ອງ ຕອນໜ້າຝົນນະ ຢູ່ໃນຂ້າງເຮືອນນະ ປູກໄວ້ກິນເອງ. ມື້ນີ້ຮູ້ສຶກວ່າອາກາດແຈ່ມໃສ ອາກາດແຈ່ມໃສ. ເມື່ອວານກໍເອົາອອກ ເອົາອັນຫຍ້າອອກຈາກທົ່ວດິນ ແຕ່ວ່າບໍ່ທັນໄດ້ແລ້ວພີ່ນ້ອງນີ້ ຍັງຢູ່ປະມານເຄິ່ງໜຶ່ງ. ບໍ່ເອົາອອກອີກບໍ່? ຮະ? ອີຫຍັງ? ໂອ້ຍ ມັນອຸດົມສົມບູນ ເອີ ມັນອຸດົມສົມບູນ ມັນກໍແນວນັ້ນຕົວະ. ສະອອນຖົ່ວລຸງພອນໄດ້ງາມແລ້ວບັດນີ້. ເບິ່ງເດີເຖົ້າ ເຈົ້າຢ່າປ່ອຍໃຫ້ເພ້ຍເຂົ້າເດີ ມັນຊິຢຸດເດີ ຖົ່ວນີ້ ໝາກມັນຊິບໍ່ງາມ. ບໍ່ຈັບເຄືອມັນອວຍໄປຕາມຮ່ອງນີ້ເນາະ ຖົ່ວພຸ່ມ ແຕ່ວ່າແທງຍອດແທງເຄືອອອກມາແນວນີ້ ແຕ່ກະຊິສຸດຊ່ຳນີ້ແຫຼະ ເບິ່ງເພິ່ນນີ້ເນາະພີ່ນ້ອງ. ໂອ້ຍ ເລີ່ມເປັນຕາແຍງຕາຊົມ. ເອົາແມ່ອອກຄ່ຳ ຄືອອກມາໄວແທ້. ໂອ້ຍ ໄປພີ່ນ້ອງ ໄປສວນກະຫຼ່ຳກັບບ່າວບົວພຸ້ນລະ ຖ້າລຸງພອນ. ໄປສວນກະຫຼ່ຳກັນ. ຖົ່ວລິສົງລຸງພອນເອົາຫຍ້າອອກໃຫ້ແລ້ວ ສັດວູໆຂຶ້ນແລ້ວເດ້ພີ່ນ້ອງເອີຍ. ບາງຕົ້ນກໍເລີ່ມອອກດອກແລ້ວ. ເອົາຫຍ້າອອກໃຫ້ເພິ່ນ. ຍັງເຫຼືອນີ້ໜ້ອຍໜຶ່ງ ອາດຈະມື້ແລງອາດຈະເອົາອອກໃຫ້ເສັດ ເພາະວ່າຊ່ວງເຊົ້າອາດຈະຫົດນ້ຳກ່ອນ ຫົດນ້ຳໃຫ້ກະຫຼ່ຳກ່ອນ. ຊ່ວງແລງບໍ່ໄດ້ຫົດນ້ຳ ກໍຊິມານັ່ງເອົາຫຍ້າອອກໃຫ້ທົ່ວດິນ ໃຫ້ມັນເສັດໆເນາະພີ່ນ້ອງ. ໂອ້ຍ ຜັກອັນນີ້ຈະແມ່ນເພິ່ນງາມມື້ນີ້ ເກີດຢູ່ໃນເຫງົ້າຖົ່ວ. ຖອນອອກ ຖອນຕົ້ນຖົ່ວນຳແຫຼະ ຈັກໜ້ອຍກັບປ້າບົວນີ້. ເພິ່ນເກີດຢູ່ໃນເຫງົ້າຖົ່ວພີ່ນ້ອງ. ບາງຕົ້ນກໍອອກດອກແຫຼະນະ ອອກດອກເຫຼືອງໆແຫຼະ. ຈັກເດືອນລະກໍນີ້ ປູກວັນທີຫຍັງກໍປ້າບົວເວົ້າ ວັນເກີດນ້ອງບອຍ ວັນທີ 17 ວັນທີ 18 ປູກ. ໄດ້ 2 ເດືອນແລ້ວເດ້ນີ້ເນາະພີ່ນ້ອງ ໃກ້ແລ້ວເດ້ນີ້ ແຕ່ພໍເພິ່ນຈັ່ງອອກດອກ 2 ເດືອນແລ້ວຖົ່ວລິສົງນີ້. ວ້າວ ອາກາດ ຜັກຄອດປ້າບົວນີ້ຊິບໍ່ຫໍ່ຫົວຊະບໍ່ຈັກພີ່ນ້ອງເອີຍ. ໃຫຍ່ປານນີ້ແລ້ວ ຄືຍັງບໍ່ທັນໄດ້ຫໍ່ຢູ່. ຄືວ່າອາກາດກໍຍັງໜາວຢູ່. ຄືວ່າອາກາດກໍຍັງໜາວຍັງເຢັນຢູ່ ຄືບໍ່ເຫັນຫໍ່ຫົວຊະພີ່ນ້ອງ. ເບິ່ງແດ່ນະ ບັດຂອງບ່າວເອື້ອບັດຄືອັນເປັນແບບວ່າ ເປັນປີຂຶ້ນເລີຍຫັ້ນເດ້ ເປັນຄ້າຍໆປີກ້ວຍຂຶ້ນເລີຍນະ. ບັດຂອງປ້າບົວພັດແບນແຕະແລະແຕະແລະອອກແນວນີ້ ບໍ່ແມ່ນເພິ່ນຊິບໍ່ຫໍ່ຫົວໃຫ້ປ້າບົວຊະລະບໍ? ແມ່ນເພິ່ນຊິແບນຢູ່ແບນນີ້ບໍພີ່ນ້ອງ? ນີ້ ບ່າວເອື້ອລາວວ່າຖ້າອາກາດຮ້ອນລະເພິ່ນຊິບໍ່ຫໍ່. ອາກາດກໍຄືຍັງໜາວຍັງເຢັນຢູ່ ເພິ່ນຄືບໍ່ຫໍ່ຊະ ຫຼືເບິດເວລາຫໍ່ເພິ່ນລະບໍພີ່ນ້ອງ? ຢາກໃຫ້ເພິ່ນຫໍ່ຄືຂອງບ່າວເອື້ອນະ ປ້າບົວນະ. ແຕ່ວ່າງາມແທ້ ງາມໄວອີ່ຫຼີອີ່ຫຼໍພີ່ນ້ອງ ມື້ນີ້ ງາມໄວຄັກ ຜັກຄອດປ້າບົວນະ. ສວນລຸງພອນ ອັນນັ້ນ ຫົດກະຫຼ່ຳກ່ອນພີ່ນ້ອງ ເພາະວ່າຫຼາຍມື້ແລ້ວບໍ່ໄດ້ຫົດນ້ຳເພິ່ນ ບໍ່ໄດ້ເອົານ້ຳເຂົ້າ. ໜຶ່ງ ສອງ ສາມ ສີ່ ຫ້າ ຫົກ. ຊິມາເອົານ້ຳເຂົ້າໃຫ້ກະຫຼ່ຳກ່ອນ. ກະຫຼ່ຳກໍເລີ່ມຫໍ່ຫົວແລ້ວ ສ່ຳນີ້ກໍຊິບໍ່ໃຫຍ່ດອກເນາະພີ່ນ້ອງ. ເຖິງຊິບໍ່ໃຫຍ່ສ່ຳນີ້ກໍໂອເຄແລ້ວລະ ສຳລັບປ້າບົວກັບລຸງພອນມືໃໝ່ຫັດປູກ ຄັ້ງແລກຊິປູກກະຫຼ່ຳ ມືໃໝ່ຫັດປູກ. ຜັກສະຫຼັດກໍຄືຊິອັນນີ້ແລ້ວລະ ຄືບໍ່ແມ່ນຊິເລີ່ມກິນໄດ້ແລ້ວບໍ່ພີ່ນ້ອງນີ້? ປ່ອຍໄວ້ດົນກໍຊິບໍ່ຂົມຊະບໍ່? ເພາະວ່າເບ້ຍເພິ່ນລ້າງຕັ້ງແຕ່ປ້າບົວມາ. ອຸ້ຍ ແຕ່ກໍຍັງອ່ອນຢູ່ເດ້ພີ່ນ້ອງ. ຖ້າເປັນໄປໄດ້ກໍຊິໃສ່ຝຸ່ນໃສ່ປຸ໋ຍລໍໃຫ້ອັນຮອດວັນງານຜູກແຂນເຈສີເນາະ ຈະໄດ້ຕັດໄປເບິດນານໂລດ ຖ້າມັນເປັນໄປໄດ້ຫວາພີ່ນ້ອງນີ້. ຢ້ານແຕ່ມັນແກ່ມັນຂົມກ່ອນຫັ້ນແຫຼະ. ນີ້ ຫຼາຍເຕີບຢູ່ໃດ໋ ນີ້. ເຖົ້າ ມາ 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 ມາຫົດໃຫ້ມັນແລ້ວ. ຫົດກະຫຼ່ຳໃຫ້ມັນແລ້ວມັນທົ່ວ. ເລີ່ມຂຶ້ນເບິດແລ້ວກະຫຼ່ຳລຸງພອນ ທີ່ປູກໃໝ່ກະພຸ້ນ ທີ່ປູກໃໝ່ກະເລີ່ມງາມວູໆຂຶ້ນ ທີ່ລາວເໜັບໃໝ່ ເໜັບໃໝ່. ອັນນີ້ຄືລາວເໜັບຄັ້ງແລກເລີຍນີ້ ກະຊິໃຫຍ່ກວ່າໝູ່ແດ່ຈັກໜ້ອຍ ແຖວນີ້. ແມງອັນນີ້ພີ່ນ້ອງ ມັນເຮັດຜັກກາດຊອມປະບົວ ອັນນີ້ແມງລາຍໆນ້ອຍໆນີ້ ນີ້ ມັນລະເຮັດເປັນໃບໂບເບໄປເບິດທຸກຕົ້ນເລີຍ ນີ້. ຊິເຮັດຈັ່ງໃດມັນບິນໄດ້ເນາະພີ່ນ້ອງ ມັນບໍ່ຄືບົ້ງຄືໜອນອີ່ຫຍັງເດີ ເຮົາຊິແບບວ່າຈັບມັນອອກນະ. ອັນນີ້ນະ ຄົນຍ່າງມາແລ້ວມັນກະບິນໜີເລີຍ. ອັນນີ້ຜັກກາດແກ້ວປະບົວເດ້ພີ່ນ້ອງ ນີ້ນະ ນີ້ ເປັນຜັກກາດແກ້ວ ນີ້ ໄດ້ສ່ຳນີ້ ຜັກກາດແກ້ວຊອງໜຶ່ງ ໄດ້ສ່ຳນີ້. ຊົມສວນລໍລຸງພອນ ປ່ອຍນ້ຳລົງມາກ່ອນພີ່ນ້ອງ ຈັ່ງຄ່ອຍລົດກັນ. ນໍ ນໍ ໄອ້ທີ່ປູກນຳຫຼັງ ຊິທັນໂຕປູກກ່ອນລະພີ່ນ້ອງ ໄວ ຄວາມເພິ່ນງາມໄວ. ປູກນຳຫຼັງຊຸມມັນໂຕນັ້ນ ໂຕທີ່ປະບົວຖ່າຍມື້ກີ້ນີ້ ກະຫຼ່ຳລຸງພອນ. ພີ່ນ້ອງເບິ່ງ ຜັກຫອມປ້ອມທີ່ປະບົວເວົ້າວ່າຖິ້ມແລ້ວ ແຫ້ງແຕ່ງາມຄືນງາມວັນ ແຫ້ງແຕ່ໃບໃຫຍ່ຕົ້ນໃຫຍ່ອອກພຸ້ນ. ບໍ່ອັນນັ້ນແລ້ວ ບາດນີ້ໃສ່ກ໋ວຍຕຽວປະບົວນະ ບໍ່ຕ້ອງຊື້ແລ້ວຈ້ະ. ສຸດຍອດ ງາມແທ້ງາມວ່າ. ເບ້ຍມະເກືອເຄືອ ຫວ່ານໄວ້ປູກບໍ່ເບິດພີ່ນ້ອງ ມັນຫຼາຍ ປະໄວ້ຄານານເພິ່ນ ປະບົວເອົາໄປປູກ ແລ້ວມັນກະໃຫຍ່ເບິດແຫຼະ. ກະຫຼ່ຳທີ່ປູກນຳຫຼັງນະ ໃຫຍ່ໄວອີ່ຫຼີ. ຊິທັນຊຸມລຸງພອນປູກກ່ອນແຫຼະ. ຜັກຫຼັງຍ້ອນແມງຊ້ອນເນາະ ພໍເອົາເພິ່ນອອກແລ້ວກະເລີ່ມຂຶ້ນອີ່ຫຍັງກະໄດ້ ກະຊິຍັງແຕ່ຜັກບົ່ວນີ້ລະ ຍັງບໍ່ທັນໄດ້ຊັດໄດ້ດືບຂຶ້ນແຮງ ຜິດຫູຜິດຕາພໍປານໃດ. ເພາະວ່າເພິ່ນຢຸດແຫຼະ ເພິ່ນຊິອອກຫົວແຫຼະພີ່ນ້ອງ ມັນດົນແຫຼະ ເພິ່ນຊິອອກຫົວແລ້ວນີ້ ເບິ່ງຫົວໂປະໆແລ້ວນີ້. ພໍ່ບ້ານເວົ້າອີ່ຫຍັງເດ້ເນາະ ພໍ່ບ້ານປະກາດອີ່ຫຍັງເດ້ ແຕ່ລະມື້ແຕ່ລະເວັນ. ແລະດິດປະບົວກະແກ່ແລ້ວ ກິນບໍ່ທັນແລ້ວເນາະ ກະມີແຕ່ຊິໄວ້ເອົາ ຄັນເພິ່ນອອກດອກອອກເມັດໃຫ້ກະຊິເອົາໄວ້ເອົາພັນເພິ່ນຫັ້ນແຫຼະພີ່ນ້ອງ ຄັນມັນຊິໄດ້ຄືປະບົວຄິດໄດ້. ມັນຊິມີເມັດມີອັນນີ້ໃນໃຫ້ປະບົວໄດ້ເຮັດພັນຢູ່ບໍ່ພີ່ນ້ອງວ່ານະ ອັນແລດິດນີ້ນະ. ປະບົວບໍ່ເຄີຍປູກ ຈັກເອົາໄວ້ແບບໃດຈັ່ງຊິໄດ້ພັນເພິ່ນ. ກິນບໍ່ທັນແລ້ວພີ່ນ້ອງ ກິນບໍ່ທັນແລ້ວປະບົວນະ ມື້ນີ້ແກ່ແລ້ວເດ້ນີ້ເນາະ ຫົວປ່ຽນສີແລ້ວເນາະພີ່ນ້ອງ ອອກຫົວສີນ້ຳຕານແລ້ວເດ້ ມັນແກ່ແລ້ວ ປະບົວກິນບໍ່ທັນ ກິນຄົນດຽວ ໃຫ້ເພື່ອນໃຫ້ຝູງມາເອົາໄປກິນ ກະມີແຕ່ຄົນກິນບໍ່ເປັນ ບອກໃຜກະບໍ່ມັກ ບໍ່ມັກ ເພາະວ່າ ແຕ່ປະບົວກະມັກ ປະບົວກະຖອນຂຶ້ນໄປກິນເລີຍໆ ແຕ່ກະຢ່າງປະບົວວ່າແຫຼະ ປະບົວກິນຄົນດຽວ ເພິ່ນແກ່ແຫຼະ ກິນຄົນດຽວກໍກິນໄມ່ທັນ ໂອ້ຍ ແຕ່ລະຫົວພີ່ນ້ອງ ອ່ອນຊອນເດ້ ອ່ອນຊອນຫົວແລດິດປະບົວເດ້ພຸ້ນ ມີແຕ່ຫົວງາມໆ. ອັນນີ້ມີແຕ່ແບບຫົວຍາວເດ້ພີ່ນ້ອງ ແບບຫົວປ້ອມໆນະ ເພິ່ນແກ່ເບິດແລ້ວ ປ້າບົວວ່າໄດ໋ ເພິ່ນປ່ຽນສີເບິດແລ້ວນີ້. ເຫຼືອແຕ່ອັນຫົວຍາວໆ ທີ່ເພິ່ນເປັນນຳຫຼັງນີ້ ບໍ່ທັນແກ່ດອກພີ່ນ້ອງ ເພາະວ່າເພິ່ນເປັນຫົວນຳຫຼັງໝູ່. ໃຫຍ່ ຊຸມເປັນຫົວຍາວໆນີ້ຊິໃຫຍ່ ໃຫຍ່ເທົ່າແຄຣອດນີ້ພີ່ນ້ອງ. ໂຕຈິງເພິ່ນເທົ່າຫົວແຄຣອດນີ້ໄດ໋ນີ້ ເບິ່ງນີ້ ຊຸມອອກຫົວຍາວໆນີ້ນະ. ຊຸມປ້ອມໆນີ້ ປ້າບົວວ່າເພິ່ນປ່ຽນສີແລ້ວ ປ້າບົວວ່າເພິ່ນຕ້ອງແກ່ເນາະ ເບິ່ງນີ້ ເບິ່ງພີ່ນ້ອງເບິ່ງ ເທົ່າສ່ຳແຄຣອດ ຫົວດຽວນີ້ສາມຄົນກິນກໍບໍ່ເບິດ. ກະຢ່າເນາະ ເອົາໄວ້ຊົມໄວ້ແຍງ ໄວ້ເປັນຄວາມພູມໃຈຂອງປ້າບົວຢູ່ນີ້ ກິນບໍ່ກິນກະ ປ້າບົວມັກເບິ່ງມັກແຍງເພິ່ນແຕ່ລະມື້. ກວາງຕຸ້ງກໍອອກດອກແກ່ເບິດແລ້ວເນາະ ຜັກກາດຫີນ ເຈ້ຈຽບກໍເອົາໄວ້ທຳພັນເທົ່ານັ້ນ ອອກດອກເບິດແລ້ວ. ອາ ລຸງພອນຄືຍັງບໍ່ມາປ່ອຍນ້ຳມາຈັກເທື່ອເນາະ. ໂອ້ຍ ພີ່ນ້ອງ ປ້າບົວກໍຊິເກັບພາບບັນຍາກາດເຂົ້າສວນຂອງສອງເຖົ້າຕອນເຊົ້າໄວ້ສ່ຳນີ້ລະເດີ ພີ່ນ້ອງເດີ. ພົບພໍ້ປ້າບົວກັບລຸງພອນໃນຄລິບໜ້າຈ້າ. ຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມເດີພີ່ນ້ອງເດີ. ຂອບຄຸນທຸກຄອມເມັນທີ່ເມັ້ນເຂົ້າມາທັກທາຍໃຫ້ກຳລັງໃຈປ້າບົວ. ຂອບຄຸນມາກໆຄ່ະ. ໄປແລ້ວຈ້າ. ສະບາຍດີ.